ອ້ຍ ຫິວເຂົ້າເວີຍ. ປາດ ບັກຍົມມາດົກຄັກດົກແນ່ແທ້ ບັກຍົມອ່ອນ ດົກຄັກດົກແນ່. ໂອ້ຍ ຫິວເຂົ້າເວີຍບັດນີ້. ມາເບິ່ງໄຮ່ເບິ່ງນາ ຫິວເຂົ້າຫິວນ້ຳ. ປາດ ພີ່ນ້ອງ ເບິ່ງບັກຍົມດົກຄັກບໍ່ພີ່ນ້ອງ ໜ່ວຍນ້ອຍໆພຸ້ນນະ ເຕັມຢູ່ພຸ້ນນະ ເຕັມງ່າເຕັມນັ້ນຢູ່. ຄັນແມ່ນໃຫຍ່ ຄັນແມ່ນໜ່ວຍໃຫຍ່ເບິ່ງດູພີ່ນ້ອງພຸ້ນນະ ຄັນແມ່ນໜ່ວຍໃຫຍ່ກໍຊິໄດ້ກິນໝາກກິນໜ່ວຍເດ້ນີ້. ໂອ້ ຫັກຈ້ອຍ ເບິ່ງ ພອຍໆ ພີ່ນ້ອງ ງ່າພອຍ ບັກຍົມກໍໄດ້. ໂອ້ຍ ຫັກຈ້ອຍ ບໍ່ເປັນຫຍັງ ດົກ. ບັນຫາຢູ່ວ່າຫິວເຂົ້າພີ່ນ້ອງເອີຍ ຫິວເຂົ້າຫິວນ້ຳ. ໂອ້ ໂອ້ ເອົາແລ້ວເວີຍ ລອດແລ້ວພີ່ນ້ອງເອີຍ ບັດນີ້. ໂອ້ຍ ກຳລັງຫິວເຂົ້າພໍດີ. ໂອ້ຍ ຄືຊິແມ່ນເຈົ້າຂອງສວນເຂົາເຈົ້າເອົາບັກພ້າວມາໄວ້ວ່າພີ່ນ້ອງ ເບິ່ງດູ ເອົາບັກພ້າວແມ. ໂອ້ຍ ຜ່າໄວ້ຢ່າງດີ. ຄົນລຳຄີກຳລັງຫິວເຂົ້າ. ເອົ້າ ຂໍອະນຸຍາດບາດຄຳເດີ ບັກພ້າວຜູ້ໃດກໍຂໍກິນເດີ. ແຕ່ວ່ານ້ຳເຂົາເຈົ້າກິນໄປແລ້ວພີ່ນ້ອງ ຍັງແຕ່ນວນ ຍັງແຕ່ເນື້ອ. ໂອ້ຍ ພໍດີເລີຍ ຄົນລຳຄີຫິວເຂົ້າເນາະ. ເຈົ້າຂອງຢູ່ບໍ່ລະ? ຂໍກິນເທື່ອເດີ ບັກພ້າວອ່ອນ ຫິວເຂົ້າ. ເພິ່ນບໍ່ວ່າເດີ ຄົນອີສານນຳກັນໃຈດີ ເພິ່ນບໍ່ວ່າດອກ. ຍຳປຸດໆເລີຍພີ່ນ້ອງເອີຍ. ບັກພ້າວອ່ອນ ດູ ຫິວເຂົ້າພໍດີ. ດູ ເບິ່ງເນື້ອ ເບິ່ງເນື້ອ ພີ່ນ້ອງ ເບິ່ງເນື້ອດູ. ສະແດງວ່າເຈົ້າຂອງສວນເພິ່ນມາຜ່າບັກພ້າວອ່ອນໄວ້ ແລ້ວກິນນ້ຳ ກິນນ້ຳບັກພ້າວ ແລ້ວເອົາເນື້ອໄວ້. ແຕ່ວ່າສົງໄສຊິກັບບ້ານແລ້ວຕິ ຂໍຊະເດີບັກພ້າວ ຄົນລຳຄີຫິວເຂົ້າ. ໂອ້ ແລ້ວບ່າຍພໍດີເລີຍ ບັກພ້າວອ່ອນ ໂຄໂຄນັດ. ກິນເທື່ອເດີ ຂໍກິນເທື່ອເດີ. ດຽວມື້ໜ້າຊິເອົາມາໃຫ້ຈັກສອງໜ່ວຍດອກ ພີ່ນ້ອງ. ເບິດພໍດີ ບັກພ້າວອ່ອນໆເດ້ພີ່ນ້ອງ ແຊບພໍດີເລີຍ. ເບິດແລ້ວ ໄປກ່ອນ ດຽວເພິ່ນຊິໃຫ້ພອນ ເພິ່ນຊິປ່ອຍນຳກ່ອນ ໄປແລ້ວ.